ပလွင် ပလွင် ယိုတ်း ပလွင် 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 ႁမ်ႈၼႃႈ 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 ၸပ်းၼႃႈ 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 ႁမ်ႈၼႃႈ ႁမ်ႈၼႃႈ ႁမ်ႈၼႃႈ။ ၸပ်းဢဝ် ႁၼ်ၼႃႈ ႁၼ်ၼႃႈ ပလွင်ၸိူဝ်း ၸပ်းဢဝ် လပ်းဢဝ် လပ်းဢဝ် ၸပ်းဢဝ် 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 ဢူၺ်း ႁၼ်ဢဝ် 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 ၸပ်းဢဝ် ၸပ်းဢဝ် ၼိုင်ႈ တႄႇၼႃႈ ဢိူဝ်ႈ ႁၼ်ဢဝ် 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 ဢိူဝ်ႈ ၸပ်းဢဝ် ၸပ်းဢဝ် ႁၼ်ဢဝ် ႁၼ်ဢဝ် ဝႃႈဢဝ် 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 ဢိူဝ်ႈ သႅမ်ႈ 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 လႃႈမႃး ဢၢႆႈပလွင်ၵူၺ်း ႁႂ်ႈၶဝ်သီႇၼႃႇပႅတ်ႈလူး ၸပ်းဢဝ် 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 ပီႈၼႃႈ ပီႈၵူၼ်းၼႃႈ။ တႄႇလႃႈ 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 ဝႃႈလႄႈ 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 ၵိုတ်းၸိူဝ်း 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 ဢိူဝ်ႈ ၸေႇၸူးဢိူဝ်ႈ ယိင်းၼေႃႈ ယိင်းတၢႆမူတ်းလႄႈ မဵတ်ႉဢိူဝ်ႈ။ ဢဝ်သီႇၵူႈ ယိင်းမူတ်းလႄႈ ယိင်းမဵတ်ႉဢိူဝ်ႈ။ မႃးၼင်ႈ မႃးၼင်ႈလႃႈ။ လႃႈ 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 လႃႈ။ ယႃႇ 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 သူင်ႇဝႆႉၼႃႇ။ ဢူဝ်ႈ လႃႈ လႃႈ လႃႈ။ လႃႈ လႃႈ မႃး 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 ၵေႃႈၸပ်းတူဝ်သူင်ႇဝႆႉ။ ယႃႇ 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 လမ်ဝႃႈၵေႃႈ ယႃႇ သူင်ႇဝႆႉ ယႃႇ ယႃႇ လမ်။ ပႃးၼေႃႈ ယႃႇပႃး ယႃႇႁၼ်ပႃးမႃး။ ဢၢႆႈ လပ်းသိင်ႇဢႃႈ ပႃး။ ဝႃႈလႃႈယူႇ ဝႃႈလႃႈယူႇ။ ဢၼ်ၼႆႉ ဢၼ်ၼႆႉ ဢိူဝ်ႈ ပႃးၼႃႈ။ ပႃးၼႃႈ ပႃးၼႃႈ ယိုဝ်း ပႃးၼႃႈ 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 ပႃးၼႃႈ။ ဝႃႈလႄႈ ဝႃႈလႄႈ။ ၵိုတ်းၸိူဝ်း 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 ၵိုတ်းၸိူဝ်း။ ဢိူဝ်ႈ ၸေႇၸူးဢိူဝ်ႈ ယိင်းၼေႃႈ ယိင်းတၢႆမူတ်းလႄႈ မဵတ်ႉဢိူဝ်ႈ။ ဢဝ်သီႇၵူႈ ယိင်းမူတ်းလႄႈ ယိင်းမဵတ်ႉဢိူဝ်ႈ။ ၸပ်းဢဝ် ႁၼ်ၼႃႈ ႁၼ်ၼႃႈ ပလွင်ၸိူဝ်း ၸပ်းဢဝ် လပ်းဢဝ် လပ်းဢဝ် ၸပ်းဢဝ် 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 ဢူၺ်း ႁၼ်ဢဝ် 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 ၸပ်းဢဝ် ၸပ်းဢဝ် ၼိုင်ႈ တႄႇၼႃႈ ဢိူဝ်ႈ ႁၼ်ဢဝ် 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 ဢိူဝ်ႈ ဢိူဝ်ႈ ၸပ်းဢဝ် ၸပ်းဢဝ် ႁၼ်ဢဝ် ႁၼ်ဢဝ် ဝႃႈလႄႈ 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 ဝႃႈလႄႈ။ ပႃးၼႃႈ ပႃးၼႃႈ ယိုဝ်း ပႃးၼႃႈ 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 ပႃးၼႃႈ။ ႁမ်ႈၼႃႈ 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 ၸပ်းၼႃႈ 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 ႁမ်ႈၼႃႈ ႁမ်ႈၼႃႈ ႁမ်ႈၼႃႈ။ မႃးၼင်ႈ မႃးၼင်ႈလႃႈ။ လႃႈ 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 လႃႈ။ ယႃႇ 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 သူင်ႇဝႆႉၼႃႇ။ ဢူဝ်ႈ လႃႈ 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 မႃး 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 ၵေႃႈၸပ်းတူဝ်သူင်ႇဝႆႉ။ ယႃႇ ယင်းလမ်ဝႃႈၵေႃႈ ယႃႇ သွင် ယႃႇ ယင်းလမ် ပႃးၼႃႇ ယႃႇ ပႃး ယင်းႁၼ်ပႃးမႃး ဢၢႆႈ တပ်ႉသိုၵ်းဢႃႈ ပႃး သႅမ်ႈ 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 လႃႈမႃး ဢၢႆႈပူႇလွင်ႈၸႂ် ႁႂ်ႈၶဝ်သီႇလႃႈပႅတ်ႈလူး။ ၸႃႉလႃႈ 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 ပီႈၼႃႈ ပီႈၵူၼ်းၼႃႈ။ တႄႇလႃႈ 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 ဝႃႈလႄႈ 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 ဝႃႈလႄႈ။